So hello guys, welcome back to my another vlog. କେମିତି ଅଛ ସବେ? ମୁଁ ଆଶା କରୁଛି ସମସ୍ତେ ଭଲରେ ଥିବ। ଆଉ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛି। ଆଖିରେ ସପନ ଆଉ ଛାତିରେ ଡର ନେଇକି ଭିଡ଼ିଓକୁ ସ୍ୱାଗତ କରୁଛି। ଆଜି ଭିଡ଼ିଓ ଆମର ଲାଷ୍ଟ ଭିଡ଼ିଓ ବି ହେଇପାରେ, କାରଣ ଆଜି ଭିଡ଼ିଓ ବହୁତ ଇଣ୍ଟରେଷ୍ଟିଂ ହେବ ଆଉ ବହୁତ ଖତରନାକ ହେବ। ଆଜି ଆମେ ଯାଉଛୁ ବହୁତ ଇଣ୍ଟରେଷ୍ଟିଂ ଖତରନାକ ଜାଗା ଗୁଟାକୁ ବୁଲି ଯିବା ପାଇଁ ବାହାରିଛୁ। ଆଉ ଆମେ ତୁମର ମାନଙ୍କର ଲାଗି ଭିଡ଼ିଓ ବନାଇଛୁ, ଆଉ ତୁମେ ଯେ ସପୋର୍ଟ ଭିଡ଼ିଓ କରୁନ, ସପୋର୍ଟ ଦେଖାଅ ଭାଇ। ତୁମର ଚ୍ୟାନେଲ୍ ଭାଇ, ସବସ୍କ୍ରାଇବ୍ କରିଦିଅ ଏଇ ଚ୍ୟାନେଲକୁ, ସାହିଲ ବାବା ଚ୍ୟାନେଲକୁ ସବସ୍କ୍ରାଇବ୍ କର। ଆଉ ଆଜି ଆମେ ଏମିତି ଜାଗା ଗୁଟାକୁ ଯାଉଛୁ ଯେ ତା ମାନେ ସେ ଜାଗାରେ ଏବେ ତକ୍ କିଏ ଭିଡ଼ିଓ ବନେଇ ନାହାନ୍ତି। ଆମେ ଯାଉଛୁ ରିସ୍କ ନେଇକରି। ଆଉ लोग को तो जैसे ही पता ही होगा, जंगल में जाना बहुत डेंजरस भी हो सकता है, तो हम लोग रिस्क लेकर जा रहे हैं। बहुत ही मजा आने वाला है वीडियो में, वीडियो କୁ ଏଣ୍ଡ ଯାଏ ବନେ ରହ। ଆଉ ଭିଡ଼ିଓକେ ଟିକେ ବି ସ୍କିପ୍ ନି କର, ସ୍କିପ୍ କଲେ ତୁମକୁ ମଜା ହିଁ ନି ଲାଗେ। ତ ଚାଲ ଯିମା। ତ ଫ୍ରେଣ୍ଡସ୍, 2 ଘଣ୍ଟା ସଫର କଲା ପରେ ଆମେ ଜଙ୍ଗଲକୁ ତ ପହଞ୍ଚି ଆସିଛୁ। ବାକି ଏଇ ଜାଗାରେ ଆମେ ରାସ୍ତା ପାଉନୁ କୋଉ ଜାଗା ଯିବୁ ଯେ, ବଟ୍ ସେଟା ରାସ୍ତା ତ ଖୋଜିକି ହିଁ ଯିବୁ। ଆଉ ଦେଖୁଥିବେ ସାଙ୍ଗ ପିଲାମାନେ କେମିତି ଅଛନ୍ତି। ଭାଇ, କାହାକୁ ଡର ତ ଲାଗୁନି ଯିବା ପାଇଁ? ନାଇଁ, ଆମକୁ ଡର ଲାଗୁନି, ଆମେ ଯିବା ହିଁ ଯିବା। ଯିବା ହିଁ ଯିବା। ଆଉ ସମସ୍ତେ ପୁରା ଏକ୍ସାଇଟେଡ୍ ଅଛନ୍ ଯିବାର୍ ଲାଗି। ତ ଆଉ ସେ ଜାଗାକୁ ତ କେହି ଜାନତେ ବି ନାଇଁ। ଆଉ ମୋର ତ ଭାଇ ଫାର୍ଷ୍ଟ ଟାଇମ୍, ଆଉ ଏ ତାଙ୍କର ବି, ତୁମର ବି ଫାର୍ଷ୍ଟ ଟାଇମ୍ ନା? ତାମାନେ ଯେତେ ଯାଉଛୁ ସମକିରର୍ ଫାର୍ଷ୍ଟ ଟାଇମ୍ ଇଟା। ଆଉ ସେ ଜାଗାକୁ କେହି ବି ଜାନତେନି। ଆଗକାଳ ଲୋକମାନେ କହୁଥିଲେ କି ତାମାନେ ସେ ଜାଗାରେ କ'ଣ ରହସ୍ୟ ଅଛି, ତାମାନେ ଏମିତି ଭୂତ ପ୍ରେତ, ହଁ, ଭୂତ ପ୍ରେତ ବହୁତ ବାହାରନ୍ତି, ତାମାନେ ହେମିତି କହନ୍ତି ସେ ଜାଗାକୁ। ତ ଆଜି ଆମେ ଯାଇକରି ଦେଖିବା ସେଠିକି, ଆମେ ଯିବା ହିଁ ଯିବା ସେଠିକି, ଆଉ ରହସ୍ୟ କ'ଣ ସବୁ ଜାଣିବା। ତ ଭିଡ଼ିଓରେ ବନେ ରହ। ଭିଡ଼ିଓ ଲାଷ୍ଟ ତକ୍ ଦେଖନ୍ତୁ। ଦେଖନ୍ତୁ ଭାଇ, ସେଠିକି ଯାଇକି ତୁମକୁ ଦେଖେଇବି। ଜଙ୍ଗଲକୁ ଆସିଲେ କେମିତି ଲାଗେ, ବହୁତ ଜୀବଜନ୍ତୁ ବି ଥାଇପାରନ୍ତି, ସେଟା ଡେଞ୍ଜର ବି ହେଇଥାଇପାରେ, ଆମର ଏଇଟା ଲାଷ୍ଟ ଭିଡ଼ିଓ ବି ହେଇଥାଇପାରେ। ହଁ, ଏ ଭିଡ଼ିଓ ଆମର ଲାଷ୍ଟ ଭିଡ଼ିଓ ବି ହେଇଥାଇପାରେ। ତ ସେଥିପାଇଁ ଭିଡ଼ିଓକୁ ଯେତେ ହଉଛି ହେତେ ସେୟାର କର କି ଆଉ ଅଲଗା ଲୋକମାନେ ବି ଦେଖିପାରିବେ। ତ ଚାଲ ତ ଯିବା ପହିଲା, ଆଉ ସେଥିର ରହସ୍ୟ କ'ଣ ଅଛି, କ'ଣ ପାଇଁ ଲୋକ ଯାଆନ୍ତିନି ସେ ଜାଗାକୁ, ଚାଲ ସେଇଟା ବି ଜାଣିବା ଆଉ ଦେଖେଇବା। ଆଉ ପୁରା ଟପ୍କୁ ଯିବା ଉପରକୁ, ଆଉ ତୁମକୁ କିଛି ଭ୍ୟୁ ବି ଦେଖେଇବି। ତ ଭିଡ଼ିଓରେ ଲାଗି ରହିତ, ଚାଲ। ତ ଭାଇମାନେ, ଦେଖିପାରୁଥିବ ଆମେ କିଛି ଏନ୍ତା ଜାଗାକେ ପଲେଇ ଆସିଛୁ। ଆଉ ଦେଖ, ଯାଉଛୁ ତ ଫିଲହାଲ ଇହାଦେ। ଦେଖିପାରୁଥିବ ସବୁଆଡ଼େ ଜଙ୍ଗଲ ହିଁ ଜଙ୍ଗଲ ଅଛେ। ଆମେ ବହୁତ ଦୂର ଜଙ୍ଗଲକେ ପଲେଇ ଆସିଲୁନ ବର୍ତ୍ତମାନ। ଆକ୍ଚୁଆଲି ଆମେ ରାସ୍ତା ଭୁଲି ଯାଇଥିଲୁ, ବଟ୍ ଏଇ ପାନି ଆସୁଛି ତ ଏଇଟା ଦେଖିକି ହିଁ ଯାଉଛୁ। ତାମାନେ ପାନି ବନ୍ଦ ହେଇଗଲା ଯେ, କୁଆଡ଼େ ପାନି ଆଇଲା? ଏ ଭାଇ, ସତରେ ପାନି ବନ୍ଦ ହେଇଗଲା ଯେ, ପାନି ତ ହାଡ଼େ ଯାଉଛି। ପାନି ଦେଖ ଯାଉଛି ହାଡ଼େ, ହେଲେ ଇନ ତ ବନ୍ଦ ଅଛେ ପାନି। ଆକ୍ଚୁଆଲି ପାନିଟା ଆଉଛି କୋଉଠୁ? ଭାଇ, ସତରେ ମୁଁ ଧ୍ୟାନ ଦଉନଥିଲି। ଦେଖିପାରୁଥିବେ ଭାଇ, ତାମାନେ ପାନି ଏଇଠୁ ତ ଆସୁଛି, ବଟ୍ ହାଡ଼େ ପେନ୍ ନେଇନ ଦେଖ। ଆଉ ଇଆଡ଼େ ଯାଉଛେ ପେନ୍ ଦେଖ। ଓ ଭାଇ, ଖତରନାକ ଭାଇ। ଏଇଟା ଭାଇ ବାରବୁଟାର ରହସ୍ୟ ସାୟଦ। ଦେଖିପାରୁଥିବେ, ଇଆଡ଼େ ପୁରା ଶୁଖା, ଆଉ ଏଇଠି ସାୟଦ ଏଇଠୁ ଆସୁଛି ପାନି। ନାହିଁ, ପାନି ଏପଟେ ଯାଉଛି ଦେଖ। ଆଉ ପାନି ଏଇଠି ବନ୍ଦ ହେଇଛି ଦେଖ। ଭାଇ, ସାୟଦ ଏଇଟା ହିଁ ରହସ୍ୟ, ଯୋଉ କଥା କି ମୁଁ ଯୋଉ କହୁଥିଲି, ଏଇଟା ହିଁ ରହସ୍ୟ। ଆଗକୁ ଦେଖିବା ଚାଲ, ଆଉ ବି କିଛି ରହସ୍ୟ ଅଛି, ତୁମକୁ ସବୁ କିଛି କହିବି, ଭିଡ଼ିଓରେ ଲାଗି ରହିଥ। ବର୍ତ୍ତମାନ ତ ଯାଉଛୁ ଏବେ। I can see you from behind. You can hear me in your mind. Run so fast as you can. ତ ଫ୍ରେଣ୍ଡସ୍, ଏବେ ବର୍ତ୍ତମାନ ଆମେ ଡଙ୍ଗର ଚଘିବାର ଷ୍ଟାର୍ଟ କରିଦେଲୁନ। ଆଉ ପଛଆଡ଼େ ଭ୍ୟୁ ଦେଖୁଥିବ, ଟିକେ ଟିକେ ଦିଶିବାର ଷ୍ଟାର୍ଟ ହେଇଗଲାନ। ଆଉ ଏବେ ତ ସତରେ ଭାଇ, ସତରେ। ସତରେ ଭାଇ, ଭାରି କଷ୍ଟ। ଆମେ ଖାଲି ତୁମ ପାଇଁ ଏଇ ଭିଡ଼ିଓ ବନଉଛୁ, ତ ପ୍ଲିଜ୍ ଏଇ ଭିଡ଼ିଓକୁ ଏତେ ସେୟାର କର କି ତାମାନେ ସବେ ଦେଖିପାରିବେ। ଆଉ ବର୍ତ୍ତମାନ ତ ଷ୍ଟାର୍ଟ କରିଦେଇଛୁ ଚଘିବାର, ଦେଖୁଥିବେ। ଆଉ ଆମେ ସେ ପଟରେ ହିଁ ଆସିଥିଲୁ, ଦେଖ। ଚାଲ ଭାଇ, ହିମ୍ମତ ହାରନି, ହିମ୍ମତ ହାରନି, ଆଗକୁ ଆଉ। ରାସ୍ତା ଅଛି। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ଜୟ ବଜରଙ୍ଗବଲି। ଜୟ ବଜରଙ୍ଗବଲି। ଓ ଭାଇ, କେମିତି ପୁରା 70 ଡିଗ୍ରୀ ଅଛି ରେ ଭାଇ ପର୍ବତଟା। ପାହାଡ଼ଟା ପୁରା 70 ଡିଗ୍ରୀ ଅଛି, ଠାଡ଼ ଠାଡ଼ ଅଛି ପୁରା। ଦେଖିପାରୁଥିବେ, ଜଙ୍ଗଲ ହିଁ ଜଙ୍ଗଲ ରେ ଭାଇ, ସବୁଆଡ଼େ ଜଙ୍ଗଲ ପୁରା। ସବୁପଟେ ଖାଲି ଜଙ୍ଗଲ। ବହୁତ ଡେଞ୍ଜରସ୍ ଭାଇ। କୋଉମାନେ ବି ଏକଲା ଏମିତି ସାହସ କରିବେନି କି ଜଙ୍ଗଲକୁ ଆସିବେ, ବହୁତ ଖତରନାକ ବି ହେଇଥାଇ ପାରିଥାଏ ଜଙ୍ଗଲରେ। ତ ବର୍ତ୍ତମାନ ଦେଖିପାରୁଥିବେ, ଆମେ ଅଧା ଡଙ୍ଗର ତ ଚଘି ଆସିଲୁନ, ଆଉ ଏବେ ଦେଖୁଥିବ ପୁରା 70 ଡିଗ୍ରୀ ଅଛି ଭାଇ। ତ ପୁରା 70 ଡିଗ୍ରୀ ପାହାଡ଼ ଚଘୁଛୁ ଦେଖ। ଆଉ ଚାଲ ଆଗକେ, ତାମାନେ ଏତେ ଡଙ୍ଗରକୁ ଯାଉଛୁ ତ ଭାବ ଉପରକେ ଯାଇକରି କେମିତି ଭ୍ୟୁ ଆସିବ ଯେ। ଚାଲ ଜାନିବା, କିଛି ଭ୍ୟୁ ବି ଦେଖିବା ଆଉ କିଛି ରହସ୍ୟ ଅଛି ସେଟା ବି ଜାନିବା। ତ ଚାଲ, ଏବେ ତ ବର୍ତ୍ତମାନ ଚଘିବା ଷ୍ଟାର୍ଟ କରୁଛୁ। ଦେଖିପାରୁଥିବେ, କିଛି ଫ୍ରେଣ୍ଡ ମାନେ ଯାଇ ସାରିଲେନ ଆଗକେ, ତ ମୁଇଁ ଲାଷ୍ଟରେ ରହିଯାଇଛେଁ। ବାह, ଦେଖ ଦେଖ ଭାଇ, ଦେଖିକରି ଚାଲ। ତ ଫ୍ରେଣ୍ଡସ୍, ଯେମିତିକି ଦେଖିପାରୁଥିବ, ଏବେ ଅଧା ଦୂରକୁ ଆସିକି ବସିଛୁ। ଆଉ ଏବେ ତ ଫିଲହାଲ ଟିକେ ଟିକେ ବର୍ଷା ବି ଷ୍ଟାର୍ଟ କରିଦେଲାନ। ତ ଆଉ ତ ଉପରକୁ ଚଘବା ତେଲ୍ ଏବେ ପୁରା 70 ଡିଗ୍ରୀ ପୁରା ପାହାଡ଼ ଚଘବାକୁ ପଡ଼ିବ ଭାଇ। ପୁରା ତାମାନେ ଏମିତି ସିଧା ଭଳିଆ ଅଛି। ଆଉ ଏଠି ଦେଖୁଥିବେ, ସବୁ ସାଙ୍ଗ ପିଲାମାନେ ଅଛନ୍ତି। ଆଉ ଏ ଭିଡ଼ିଓକୁ ବହୁତ ମାତ୍ରାରେ ସେୟାର କରୁନ୍ କି ଆମକୁ ବି କିଛି ମୋଟିଭେଟ୍ ମିଳିବ, ଆଗକୁ ଆଉ ବି ନୂଆ ନୂଆ ଭିଡ଼ିଓ ବନେଇକି ଦେବୁ। ଯଦି ତୁମେ ଯଦି ସପୋର୍ଟ କରିବ ତ ଆମକୁ ବହୁତ ଖୁସି ହେବ ଭାଇ। ହଁ, ଆଉ ଗୋଟେ କଥା କି ଆମ ଗାଁ ପାଖରେ ତାମାନେ ଏମିତି ଜାଗା ଥିବ ବୋଲେ କିଏ ଜାନି ବି ନଥିବେ, ତ ସେଥିପାଇଁ ଏ ଭିଡ଼ିଓକୁ ସେୟାର କର କି ସେମାନେ ବି ଜାନିପାରିବେ। ଆଉ ପୁରା ଉପରକୁ ଯାଇକରି ତ ଦେଖମା କେମିତି କ'ଣ ଭ୍ୟୁ ଅଛି ଯେ। ତ ଚାଲ। ତ ଫ୍ରେଣ୍ଡସ୍, 2 ଘଣ୍ଟା ଚାଲଲା ପରେ କିଛି ଇ ଜାଗାକେ ପଲେଇ ଆସିଛୁ, ଆଉ ଏଇଥିରୁ ଆମେ ପୁରା ଟପ୍‌କେ ପଲେଇ ଆସିଛୁ। ଚାଲ ଦେଖିମି ତୁମକୁ ନଜାରା ଇନର୍ କେନ୍ତା ସିନ୍ ଅଛେ କାଣା। ଆଉ ଏପଟେ ଭାଇକୁ ଦେଖ କେମିତି କରୁଛି। ଭାଇ, ସେପଟେ ଭ୍ୟୁ ଦିଶୁଛି କି? ଦେଖୁଛି। ଭାଇ ଦେଖ, ଆମ ଗାଁ କୋଉଠି ଅଛି ଯେ। ଭାଇ, ଆଉ ଗୁଟେ କଥା, ଯେମିତିକି ବର୍ଷା ହଉଛି, ଯଦି ବର୍ଷା ଛାଡ଼ି ଯାନ୍ତା ତ ବହୁତ ଭଲ ହେତା କି ତାମାନେ ଆମର ମୋବାଇଲ ଧରିଛୁ ତ ଟିକେ ସେଫ୍ଟିରେ ରହିତା, ସେଇଟା ହିଁ। ତ ଚାଲ ବର୍ତ୍ତମାନ ଯିବା ସେ ଜାଗାକୁ। ଆଉ ଏ ଭାଇ ପଲେଇ ଆ, ଯିବା। ଉତରିଆ ଭାଇ ସେଠୁ। ସେଟା କେନ୍ଦୁମାଲ ରେ। ସେଠୁ କି ଗାଁ ଦିଶୁଛି ପରେ? କେନ୍ଦୁମାଲ ଦିଶୁଛି, କେନ୍ଦୁମାଲ। ଭାଇ, ଏବେ ମୁଁ ଯାଉଛି ଟିକେ ଭ୍ୟୁର ଟିକେ ଆନନ୍ଦ, ଟିକେ ମଜା ନେବି। ଆଉ ତ ତମକୁ ବି ମଜା ଦେଖୁଛି। ମୋବାଇଲ ଦିଅ ଭାଇ। କେମିତି ଭ୍ୟୁ ଦେଖେଇବି ଏ ଜାଗାରେ। बहकी सभी जुबां है, हम हैं हजारों में। अब की कमी जरा है, हर चीज खास है। अब है जो है वो समा है, तुम रह सकी तो रबा है। अब है जो है वो समा है, तुम रह सके। କେମିତି ଭ୍ୟୁ ଅଛି ଦେଖ ଭାଇ। କୋଉମାନେ ସତରେ ଭାବି ନଥିବ ପୁରା ଆମ ଗାଁ ପାଖରେ ଏମିତି ଅଛି ବୋଲି। ଆଉ ଏକରେ ମୁଁ ବି ଭାବି ନଥିଲି ଭାଇ, ଏମିତି ଜାଗା ତାମାନେ ଅଛି ଆମ ଗାଁ ପାଖରେ ବି। ତ କେମିତି ଭ୍ୟୁ ଆସୁଛି ଦେଖ, ଭ୍ୟୁର ଟିକେ ମଜା ନିଅ, ଆଉ ତ କିଛି କହିବିନି, ତୁମେ ଭ୍ୟୁର ମଜା ନିଅ ଖାଲି। କି ଭ୍ୟୁ ରେ ଭାଇ! ଏଟା କେନ୍ଦୁମାଲ ଗାଁ, ଏଟା ଡେମାରୀ। ହଁ, ପାଣି ଟାଙ୍କି ରେ। ଏଟା ତ ଡେମାରୀ। ହଁ, ଏଟା ପାଣି ଟାଙ୍କି। ସେ ଆଡ଼େ ଫିନା ସେ ପାଏନ୍ ଅଛେ ଲେଖେ ଦିଶୁଛି। ଲେନ୍ସ ଆନିଛୁ? ଏ ଶାନ୍ତନୁ। ସେ ଆଡ଼େ ଫିନା ପାଏନ୍ ଅଛେ ଲେଖେ ଦିଶୁଛି। ଭାଇ ଦେଖ କେମିତି ଭ୍ୟୁ ଅଛି। କୋଉମାନେ ଭାବି ନଥିବେ ବି ତାମାନେ ଆମ ଗାଁ ପାଖରେ ଏମିତିକା ଭ୍ୟୁ ଅଛି ବୋଲି। ଦେଖୁଥିବେ ଯେମିତିକି କୋଉ ଅଲଗା କୋଉ ଜାଗା ଗୁଟେ ପଲେଇ ଆସିଲା ଭଳିଆ ଲାଗୁଛି। ଆଉ ଭ୍ୟୁ ତ ଦେଖୁଥିବେ କେମିତି ଭଲ ଅଛି। ଆଉ ଏକରେ ଯଦି ଖରା ଯଦି ହେଇଥାନ୍ତା ନା ତ ଆଉ ବଢ଼ିଆ ଭ୍ୟୁ ଆସିଥାନ୍ତା। ତାମାନେ ବର୍ଷା ହଉଛି ଏବେ ତ ଟିକେ ଅନ୍ଧିରା ସିନ୍ କରିଛି ଆଉ। ତ ଏବେ ଦେଖ କେମିତି ଯୁଗାଡ଼ ଚାଲିଛି, ବର୍ଷା ହଉଛି ତ ସେଥିପାଇଁ ଟିକେ କ୍ୟାମ୍ପ କରିବାକୁ ତାମାନେ ଗୁଟେ ମଜା ଆଉ ଏଇଠେ ଦେଖ। ଏ ପିଲେ, ଜୟ ଶ୍ରୀରାମ। କେମିତି ଦେଖ ଯୁଗାଡ଼ ହେଇଛି। ତ ଫ୍ରେଣ୍ଡସ୍, ଯେନ୍ତା କି ଦେଖିପାରୁଥିବ, ଡଙ୍ଗର ଦେଖଲ, କେନ୍ତା ଭ୍ୟୁ ଥିଲା ଯେ ବି ଦେଖଲ। ଆଉ କହୁଥିଲେ ଅଜା ଆଇ ମାନେ ତାର୍ ମାନେ କି ଭୂତ ପ୍ରେତ ଏନ୍ତା ସେନ୍ତା ବାହାରସନ୍ ବୋଲୁଥିଲେ, ହେନ୍ତା ତ କିଛି ଏବେ ଦେଖବାର୍ କେ ନି ମିଲବାର୍ ତେଲ୍। ବଟ୍ କେ ଜାନେ ଆଗକେ କାଣା ହେବା ଯେ। ଆଉ ଏଇଟା ତ ଖାଲି ଶୁରୁଆତ ଅଛି, ଆଉ ଗୁଟେ ଡଙ୍ଗର ଚଘମା ତେଲ୍, ଯେନ୍ଟା କି ଆଉ ଗୁଟେ କହି ଦଉଛେ କି ଏଇ ଡଙ୍ଗର ହଉଛେ, ତାର୍ ନାଁ ହଉଛେ ବାରବୁଟା ଡଙ୍ଗର କହେସନ୍ ଏଇ ଡଙ୍ଗର କି, ଯୋଉଟା କି ଆମ ଗାଁ ପାଖରେ ହିଁ ଅଛି। ଆଉ ଏବେ ତ ଫିଲହାଲ ଯିବା, ଆଉ ଗୁଟେ ଡଙ୍ଗର ଚଘିବା। ଆଉ ଯଦି ଶୁରୁଆତରୁ ଯଦି ଏମିତି ଭ୍ୟୁ ମିଲୁଛି, ତ ଆଉ ଗୁଟେ ଡଙ୍ଗରକୁ ଯାଇକରି କେମିତି ଭ୍ୟୁ ମିଲିବ, ତ ଭାବ, ଇମାଜିନ୍ କର ଭାଇ। ଭିଡ଼ିଓକୁ ସ୍କିପ୍ କରନି, ପୁରା ଲାଷ୍ଟ ତ ଦେଖ। ଆଉ ଯେମିତି କି ମୁଁ କହୁଥିଲି ରହସ୍ୟ ପହିଲାରୁ, ତାମାନେ ଚାଲ ଜାନିବା ବି ଆଗକୁ ଯାଇକରି ରହସ୍ୟ କ'ଣ ହଉଛି। ଆଉ ଏବେ ତ ଫିଲହାଲ ତାମାନେ ଆମକୁ ଟିକେ ଟିକେ ରିସ୍କ, ତାମାନେ ଟିକେ ଡେଞ୍ଜରସ୍ ଅଛି ବି, ତାମାନେ କି ଆଗକୁ ଗଲେ ଟିକେ ତାମାନେ ରିସ୍କ ନେବାକୁ ହିଁ ପଡ଼େ। ତ ଚାଲ ଦେଖିବା ଫିଲହାଲ କ'ଣ ହଉଛି। ଭିଡ଼ିଓକୁ ଏନ୍ଜୟ କର, ଲାଷ୍ଟ ଯାଏ ଦେଖନ୍ତୁ। ଏତେ ଦୂର ତ। ଆଉ ଏବେ ତ ଏତେ ଧୁରିଆକୁ ଆସିଛୁ, ତ କିଛି ହେମିତି ଡେଞ୍ଜରସ୍ ହେବାନି ତେଲ। ତ ଆଗକୁ ଯିବା, ଚାଲ କ'ଣ ହଉଛି ଦେଖିବା। ଭାଇ, ଟିକେ ଟିକେ ତ ଡର ବି ଲାଗୁଛି ଯେ। ଆଉ ଏବେ ଫିଲହାଲ ବର୍ଷା ଛାଡ଼ିଛି, ବର୍ଷା ତ ହେଲା ବହୁତ। ତ ଚାଲ ଯିବା, ଆଉ ଗୋଟେ ଡଙ୍ଗରକୁ ଦେଖେଇବି। ଭାଇ, କୋଉ ରାସ୍ତା? ଇଆଡ଼େ ଚାଲ, ଚାଲ, ଚାଲ। ଏ ପଟରୁ ରାସ୍ତା ଅଛି। ତ ଚାଲ ଦେଖିବା ଆଗକୁ, ଆଉ ଗୋଟେ ଡଙ୍ଗର ଯାଇକି ଦେଖିବା, ତାମାନେ ସେ ଜାଗାରୁ କେମିତି କ'ଣ ଭ୍ୟୁ ଆସୁଛି। ଆଉ ଚାଲ, ବର୍ତ୍ତମାନ ଏବେ ତ ଯିବା ଷ୍ଟାର୍ଟ କରିଦେଲୁ ନ। 1 hour later. ତ ଫ୍ରେଣ୍ଡସ୍, କିଛି ସମୟ ପରେ ଆମେ ଭ୍ୟୁ ଦେଖିଲୁ, ଭ୍ୟୁର କିଛି ଆନନ୍ଦ ମଜା ବି ନେଲୁ। ଆଉ ଏବେ ତ ଫିଲହାଲ ଯାଉଛୁ ଆମେ ଘରକୁ। ଚାଲ ଯିବା। ଆକ୍ଚୁଆଲି ଆମେ ରାସ୍ତା ଗୁନ୍ଦଲି ବି ଯାଇଛୁ, ତାମାନେ କୋଉ ରାସ୍ତାରେ ଆସିଥିଲୁ ସେଟା ତାମାନେ ମନେ ପଡ଼ୁନି, ତ ସେଥିପାଇଁ ଆମେ ଯାଉଛୁ, ଉତରୁଛୁ ଫିଲହାଲ ଡଙ୍ଗରରୁ। ତ ଚାଲ ଦେଖିବା କ'ଣ ହଉଛି। ଆଉ ବହୁତ ସୋଲୁଛି ଏଇ ଜାଗାରେ ଭାଇ। ବହୁତ ଡେଞ୍ଜର ବି ଅଛି। ବହୁତ ଡେଞ୍ଜର ବି ଅଛି। ତ ଚାଲ ଦେଖିବା। ଓ ଭାଇ। ଦେଖିକି, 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 ଦେଖିକି। ଭାଇ, ଚାଲ ଦେଖୁଛି। ଆଉ ଯୋଉ ଭ୍ୟୁ ଥିଲା, କ'ଣ କହିବି, ସତରେ ପୁରା ମାଇଣ୍ଡ କୁଲ ହେଇଗଲା ଭାଇ। ତାମାନେ ଆମ ଓ ଭାଇ। ଓ ଭାଇ, ଚାଲ, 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 ଧୀରେ ସେ ଚାଲ। ଓ ଭାଇ। ଭାଇ, ଚାଲ ଯିବା। ଏବେ ତ ତଲକୁ ଫିଲହାଲ ଉତରିବା। ଆଉ ମୁଁ ତ ସେ ଜାଗା ଦେଖି ପାରିଲିନି, ସେ ତାମାନେ ଯୋଉ ଜାଗାରେ ପାନି ବାହାରେ। ତ ଆକ୍ଚୁଆଲି ଆମେ ସେ ଜାଗା ଦେଖିନୁ, ତ ସେଥିପାଇଁ ଟିକେ ଦେଖି ହେଲାନି। ଆଉ ଯଦି ଏଇଥିର ଭିଡ଼ିଓ ଯଦି ପାର୍ଟ 2 ଯଦି ତୁମେ ଚାହିଁବ, ତ ଆମେ ତାମାନେ ସବୁ କହିବୁ, ତାମାନେ କୋଉ ଜାଗାରେ କ'ଣ ହୁଏ ତୁମକୁ ସବୁ ଦେଖେଇବୁ। ତୁମେ କମେଣ୍ଟ କର। ଯଦି ଏ ଭିଡ଼ିଓ, ଯଦି ଏମିତି ଭିଡ଼ିଓ ଆଉ ଯଦି ଆମେ ବନେଇବୁ, ତ ତୁମେ କମେଣ୍ଟ କର, ଆମକୁ ଭଲ ଲାଗବ ତୁମେ ଯଦି କମେଣ୍ଟ କର ବୋଲେ। ତ ଚାଲ ଯିବା, ଏ ତ ଫିଲହାଲ ଉତରୁଛୁ ତଲକୁ, ଚାଲ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଆମେ ପଲେଇ ଆସିଛୁ, ଡଙ୍ଗରରୁ ଉତିରଲୁ ନ ଇହାଦେ, ଆଉ ଟିକେ ହେଲେ ତାମାନେ ଭଲ୍ ରାସ୍ତାକେ ବାହାରମୁ। ଆଉ ଫିଲହାଲ ତ କେମିତି ପାନି ଆଉଛି ଦେଖ, ଏ ପାନି ତାମାନେ ଅଧା ଦୂରରୁ ଆସୁଛେ, ଡଙ୍ଗରରୁ ଅଧା ଦୂର। ଆଉ ଇନ କେତେ ପେନ୍ ଅଛେ ଦେଖ, ଯେମିତି ତାମାନେ ସେ ଆଗକେ ଯିବ ନିକେ, ତାମାନେ ପାନି ହିଁ ତାମାନେ କୋଉଠୁ ଆସୁଛେ ଜନା ହିଁ ପଡ଼ୁନି। ଆଉ ପୁରା ଆଗକେ ଯିବ ବୋଲେ ପୁରା ସୁଖା ଦିଶୁଛେ। ଆଉ ଇନ ଯେ କେତେ ପେନ୍ ପୁରା ଦେଖ। ଆଉ ଏବେ ତ ଫିଲହାଲ ଯାଉଛୁ ଘରକୁ, ଅଧା ଦୂର ତାମାନେ ପଲେଇ ଆସଲୁ ନ। ଚାଲ ଦେଖୁଛି, ଏପଟେ ଦେଖ ଯାଉଛୁ ସମସ୍ତେ। ଭାଇ, ଜାଗା ତ ବହୁତ ଭଲ୍ ଲାଗଲା, ବହୁତ ପ୍ୟାରା ବି ଲାଗଲା। ଆଉ ଯଦି ବର୍ଷା ଟିକେ ଯଦି ନ ହେଇଥିତା ବୋଲେ ଆଉ ବି ଭଲ୍ ଲାଗିଥିତା। ତ ଚାଲ, ମିଲୁଛେ ତୁମକୁ ଟିକେ ପରେ। ତ ଫ୍ରେଣ୍ଡସ୍, ଆମେ ବର୍ତ୍ତମାନ ପହଞ୍ଚି ଆସିଛୁ 2 ଘଣ୍ଟା ସମୟ ପରେ। ଡଙ୍ଗର ଚଢ଼ିବାର ତ ମଜା ହିଁ କିଛି ଅଲଗା ଥିଲା। ବର୍ତ୍ତମାନ ଏବେ ଆମେ ଘର ପାଶକୁ ହିଁ ପଲେଇ ଆସିଛୁ। ଆଉ ଯୋଉ ମୁଇଁ କହୁଥିଲି ରହସ୍ୟ କଥା, ସେଇଟା ତାମାନେ ଆକ୍ଚୁଆଲି ଜାନିଥିବେ, ଆଗ କାଲ ଲୋକମାନେ ତାମାନେ କହନ୍ତି କି ଭୂତ ପ୍ରେତକୁ ତାମାନେ ଏମିତି ବେଶୀ ଟିକେ ତାମାନେ ବିଶ୍ୱାସ କରନ୍ତି। ତ ସେଥିପାଇଁ କହନ୍ତି କି ସେ ଜାଗାକୁ ଯାଅନି, ଏମିତି ସେମିତି କ'ଣ ବାହାରେ, ଏମିତି ସେମିତି ବହୁତ ବହୁତ କଥା କହନ୍ତି। ତ ଆମେ ତ ଯାଇଥିଲୁ, ଚଘିଲୁ ପାହାଡ଼ ବି ଯେମିତିକି ଦେଖିଲେ, ତ ଆମକୁ ତ କିଛି ଏମିତି ଦେଖିବାକୁ ମିଳିଲାନି। ଭଲରେ ଗଲୁ ଆଉ ଭଲରେ ହିଁ ଆସିଲୁ। ଆଉ ଯେଉଁ ଦେଖିବାକୁ ମିଳିଲା ସେଇଟା ହେଉଛି ଭ୍ୟୁ, କି ଭ୍ୟୁ ଥିଲା ସେଠି, ମାନେ ବହୁତ ଆମ ପାଖରେ ବି ଏମିତି ଜାଗା ଥିଲା ବୋଲି ମୁଁ ଭାବିନଥିଲି। ଆଉ ଆମେ ଯେଉଁ ଜାଗାକୁ ଯାଇଥିଲୁ ସେ ଜାଗାରେ ହାତୀ, ଭାଲୁ ଏମିତି ତାମାନେ ଜୀବଜନ୍ତୁ ରହନ୍ତି ବି। ତ ଆମେ ତ ରିସ୍କ ନେଇକରି ହିଁ ଯାଇଥିଲୁ, ବହୁତ ଡେଞ୍ଜର ବି ଥିଲା ଆମ ପାଇଁ, ବଟ୍ ଆମେ ଯାଇଥିଲୁ ସାଙ୍ଗ ପିଲାମାନେ ମିଶିକି, ବହୁତ ବଢ଼ିଆ ବି ଲାଗିଲା। ତ ମୋର ଖାଲି ଏତେ ରିକ୍ୱେଷ୍ଟ, ତୁମେ ଏଇ ଭିଡ଼ିଓକୁ ସେୟାର କର କି ଏତେ ସେୟାର କର କି ଆମକୁ କିଛି ସପୋର୍ଟ ମିଳିବ, ଆମକୁ ବି ଟିକେ ମୋଟିଭେଟ୍ ମିଳିବ, ତାମାନେ ଆଉ ନୂଆ ନୂଆ ଭିଡ଼ିଓ ବନେଇବୁ ନୂଆ ନୂଆ ଜାଗାକୁ ଯାଇକି। ତୁମେ ଯଦି ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରବ ବୋଲେ ଆମକୁ ତାମାନେ କିଛି ସପୋର୍ଟ ମିଳିବ। ଆଉ ଭାଇ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିବାରେ କିଛି ଯାଏନି ଭାଇ, ତୁମର ଚ୍ୟାନେଲ୍ ଭାବିକି ହିଁ ତାମାନେ ସବସ୍କ୍ରାଇବ୍ କରିଦିଅ। ତ ସେଇଟା ହିଁ ଥିଲା। ଆଉ ବର୍ତ୍ତମାନ ତ ଆମେ ପହଞ୍ଚି ଆସିଛୁ ଏଇ ଜାଗାକୁ, ତାମାନେ ଆମ ଘର ପାଶକୁ ହିଁ ପଲେଇ ଆସିଛୁ। ଏବେ ତ ଫିଲହାଲ ଗାଧିବା, ତାପରେ ଘରକୁ ଯିବା। ତ ଆଉ ଗୋଟେ କଥା କି ହେମିତି ତାମାନେ ରହସ୍ୟ ହେମିତି କିଛି ଦେଖିବାକୁ ତ ଆମକୁ ମିଲିଲାନି, ବଟ୍ ଭ୍ୟୁ ଦେଖିଲୁ, ବହୁତ ବଢ଼ିଆ ଲାଗଲା। ତ ସେଇଟା ହିଁ, ଚାଲ ମିଲିବା ଟିକେ ପରେ। ତ ଫ୍ରେଣ୍ଡସ୍, ଆମେ ବର୍ତ୍ତମାନ ଘରକେ ପଲେଇ ଆସିଲୁନ, ଆଉ ଭ୍ୟୁ ଦେଖିଲୁ, ବହୁତ ବଢ଼ିଆ ବି ଲାଗଲା। ଆଉ ହେନ୍ତା କିଛି ଆମକୁ ତ ରହସ୍ୟ ଦେଖବାର୍କେ ନି ମିଲଲା। ତ ଏଇ ଭିଡ଼ିଓକୁ ଏଇଠି ଏଣ୍ଡ କରିଦେବା। ଭିଡ଼ିଓ ଯଦି ଭଲ ଲାଗିଲା ବୋଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କର, କମେଣ୍ଟ କରବାର୍କେ ନି ଭୁଲବ। ତ ଫିର୍ ଗୁଟେ ନୂଆ ବ୍ଲଗ୍ରେ ମିଲବା, तब तक के लिए ବାଏ, ଲଭ୍ you all, ଜୟ ମା ସମଲେଇ, ଜୟ ଜଗନ୍ନାଥ।